ܐܝ فرق ܕܝܐ ܕܟܝܬܘ ܒܘ culture ܕܡܝܢܐ، ܕܐ ܣܘܪܝܘܝܐ ܘܕܐ ܣܘܝܕܝܐ. ܐܢܐ ܟܚܙܝܢܐ ܐܘ culture ܕܐ ܣܘܪܝܘܝܐ ܟܐܣ ܡܕܐ ܣܘܝܕܝܐ. بغلبة. ܕܡܝܢܐ ܐܣܘܪܝܘܝܐ ܟܬܐ ܟܘܒܢ علاقة ܥܡ ܗܕܘܕܐ ܘܟܪܚܡܝ عائلات، ܟܚܙܢ ܗܕܘܕܐ ܟܘܢܩܐ، ܟܙܢ ܠܗ ܡܫܬܥܘܬܐ. ܐܝ، ܩܘܢܛܐ ܟܬܐ ܝܥܢܝ. ܐܝ، ܘܟܠܗ ܕܡܝܢܐ ܐ ܟܘܣܝܢܐ ܟܕܝ ܐ ܟܘܣܝܢܐ ܪܬܐ، ܘܟܠܗ ܟܕܝ ܗܕܘܕܐ ܘܚܕ ܠܟܠܗ. ܣܐ ܣܘܝܕܝܐ ܕܡܠܚ ܠܝܬ ܐܘܕܐ ܐܢܐ ܟܬܠܝ ܐܒܪܡܘܢܐ ܠܕܟܐ ܕܥܢܐ. ܕܠܐ ܚܙܝܐ ܠܝ ܗܫ. ܠܐ ܚܙܝܐ ܠܝ ܢܫܐ ܡܢܝܗ. ܣܒܒ ܐܘ ܚܕ ܡܕܐ ܐܢܐ ܟܡܘܢܐ ܐܣܘܪܝܘܝܐ ܟܐܣܢܐ، ܝܥܢܝ ܟܡܣܟܝ ܘܚܕ. ܘܟܠܗ ܟܬܐ contact ܘܟܙܢ ܠܗ ܡܫܬܥܘܬܐ ܠܗ ܗܓܐ ܥܡ ܗܕܘܕܐ. ܘܟܚܙܢ ܗܕܘܕܐ، ܟܙܢ ܟܘܬܢ ܣܐ ܗܕܘܕܐ بغير شكل. ܠܬܢܐ ܚܕܐ، ܕܡܝܢܐ ܐܣܘܝܕܝܐ ܢܩܬ ܗܕ ܕܪܚܡ ܕܙܝܬ ܢܫܐ، ܟܠܙܡ ܡܚܡ ܡܝܣܡ تلفون. ܒܣ ܠܝ ܩܚܒܐ. ܒܣ ܣܝܡܘܢܐ تلفون، ܐܝܬܘ ܩܚܒܐ ܕܦܠܓܬ ساعة. ܟܠܙܡ تلفون. ܟܝܒܝ. ܩܬܠܝ، ܟܝܒܝ ܕܬܝܢܐ، ܫܘܬܐ ܣܝܕܩ. ܗܘ ܚܕ ܕܡܝܢܐ. ܐܝ فرق ܕܝܐ ܕܟܝܬܘ ܬܡܐ غلبة ܪܒܬܐ. ܫܪܪܐ. ܬܘܕܝ ܠܛܐ. ܗܕ ܐܢܐ ܟܒܥܕܡܬ ܡܕܐ ܥܠ ܐܘ ܫܘܠܐ، ܝܥܢܝ، ܗܘܐ ܕܘ أديب ܗܘܐ غير ܡܕܐ ܟܒܥܕܡܬ؟ ܐܝ، ܘܓܒܪܐ ܘܝܟܬܐ لازم دايماً ܟܘܒܢ ܗܐ، ܠܐ ܣܝܡܝ فرق. ܐܝ. لازم ܡܣܥܕܐ ܗܕܘܕܐ ܕܝܘܡܐ ܝܟܬܐ ܟܥܒܕܐ. ܗܘ ܚܝܐ. ܐܝ. لازم ܡܣܥܕܐ ܐܠܗ ܒܝܬܘܣܬܐ، ܐܢܝܡܣܬܐ، ܘܡܢ ܟܒܥܘܢܐ ܕܡܘܢܐ ܗܫ ܐܘ culture. لازم ܟܪܚܡܝ ܐܘ culture ܐܘܟܣܐ. ܕܗܕܘܕܐ. ܕܗܕܘܕܐ. ܕܗܕܘܕܐ، ܘܡܢ ܟܝܬܘ ܗܫ، ܐܝܙܐ ܓܝܠܦܝܣܬܐ ܝܟܬܐ، ܐܝܙܐ ܓܝܠܦܐ ܐܘ ܠܫܢܐ ܕܘ ܓܒܪܣܬܐ ܟܐܣܐ، ܘܗܘܣܬܐ ܐܝܙܐ. ܟܠ ܡܕܐ ܝܥܢܝ ܗܕܘܕܐ لازم ܟܘܒܢ، ܐܢܐ ܟܐ ܟܘܒܢ، ܐܘ ܥܝܠܣܬܐ ܐܢܐ ܚܙܝܢܘܣܬܐ، عائلات ܣܘܪܝܝܐ ܡܣܝܪܐ ܢܐ غلبة ܗܕܘܕܐ. ܐܚܢܣܬܐ ܓܒܝܢܐ ܠܝܬ ܐܘܚܐ. ܐܬܣܬܐ ܟܘܡܫ ܒܘܗܝܬܘ ܫܡܘ ܠܗ ܣܘܝܕܝܐ ܘܚܕܟܝܟܐ. ܦܠܓܘ، ܦܠܓܘ ܕܣ، ܫܡܘ ܚܕ ܓܡܘܕܐ ܠܐ ܗܩܣ غلبة. ܘܐܚܢܣܬܐ ܣܝܡܝܢܐ تلفون، ܡܟܡ ܓܙܢܐ ܐܠܘ ܟܗܘܐ، لازم ܣܝܡܝܢܐ ܐܘ تلفون. ܘܐܚܢܣܬܐ ܟܝܬܠܢ ܐܘܚܐ دايماً ܪܚܬܝܢܐ، ܪܚܬܝܢܐ غلبة، ܒܣ ܕܝܢܐ ܐܝܟܘ ܠܫܡܢ. ܝܥܢܝ ܣܘܪܝܝܐ ܟܝܬܠܗ ܙܒܢܐ ܙܘܕ ܡܢ ܐܚܢܢ. ܠܛܐ، ܐܘܥܕܐ ܟܘܚܙܬ ܪܘܚܟ، ܐܘ ܚܕ ܕܝܪܣܬܝܐ ܕܡܬܠܝ. ܟܘܚܙܬ ܪܘܚܟ ܣܘܪܝܝܬܐ، ܝܥܢܝ ܐܘ ܚܕ ܕܡܝܢܐ عايشة ܒܝܢ ܕܝ عائلات ܘܗܬ ܣܘܝܕܝܐ، ܗܬ ܘܟܘܪܚܡܬ ܐܘ ܚܕ ܐܝ عياشة، ܟܬܝܘ social ܕܙܬܪ ܗܘ ܚܕ. ܐܢܐ ܟܪܚܡܢܐ غلبة عياشة ܕܐ ܣܘܪܝܝܐ. ܟܝܬܘ contact ܦܬܝܚܐ ܟܝܬܘ. ܕܡܝܢܐ ܒܒܝܣܬܐ ܟܘܬܢ ܩܬ ܣܝܕܝܢܐ، ܟܦܘܫ ܣܝܕܝܢܐ ܫܒܬܐ ܡܕܐ ܐܘ ܚܕ. ܗܘܣܬܐ ܟܐܡܪ غلبة ܒܣܝܡܐ ܝܐ ܗܘ ܚܕ عيشة. ܟܘܬܢ ܐܢ ܢܫܐ، ܟܘܬܢ ܐܘ طرف ܦܬܝܚܐ ܟܘܬܢ، ܟܝܬܒܝ، ܟܙܢܐ، ܟܘܬܢ غير ܢܫܐ، ܟܝܬܒܝ ܟܐܡܪ ܗܘ ܚܕ غلبة ܒܣܝܡܐ ܝܐ. ܟܐܡܪ ܐܚܢܢ، ܟܐܡܪ ܢܫܐ ܠܐ ܟܘܬܢ ܣܝܕܝܢܐ، ܘܐܝܕܐ ܕܘܬܢܣܬܐ ܟܣܝܡܐ تلفون ܫܒܬܐ ܡܩܡ. ܐܝ، ܐܘܓܝ ܕܘܬܢ ܦܠܓܬ ساعة ܟܫܬܢ. ܐܝ، ܗܘ ܚܕ ܝܐ، ܟܝܟܐ، ܝܥܢܝ ܐܣܘܪܝܐ ܟܘܒܢ علاقة غلبة ܥܡ ܗܕܘܕܐ. ܟܙܢܐ ܟܘܬܢ ܣܐ ܗܕܘܕܐ، ܘܟܡܫܓܘܠܝ غلبة، ܘܟܕܝ عائلة ܟܘܠܗ، ܘܟܝܬ فرق ܕܝ غلبة. ܟܢܫܘܝܐ ܢܐ. ܠܝܢܘܣ، ܟܢܫܘܝܐ ܢܐ ܙܬܪ ܫܪܪܐ. Linus, vi fick ju genom samtalet här då, så fick vi en fråga om olika kulturer och som exempel svensk kultur, syriansk kultur. Vad är skillnaden om du jämför ju svensk med syriansk kultur? Och sen fick vi frågan ifall om era barn ville ju gifta sig med andra, vad skulle ni säga och sådana saker. Vad säger du om det? Kulturmässigt så, jag kommer från en svensk släkt där vi har koll på varandra, så att det här med att folk kommer hem och fikar mitt i natten eller olika tider och man går till varandra och dörren är öppen, det är jag van vid. Så för min del är det inga problem. Men jag kan se andra svenskar som inte har det så. Men jag kommer ifrån en rätt lantlig svensk kultur där eller plötsligt sväng, där det sociala nätet fanns och där man kom och gick hos varandra och kaffet fanns alltid framme och så vidare. Så för mig var det inga, det är en självklarhet. Så det är ju lite olika bland svenska kulturen också? Ja, Sverige är ett rätt långt land. Ja. Jag menar, norrlänningar och skåningar. Lite olika traditioner och sånt. Ja, visst, precis som. Tack så mycket, Linus. Lotta, ܦܝܫܝܢܐ ܥܡܟ. ܦܝܫܝܢܐ ܥܡܟ ܕܡܝܢܐ ܐܘ ܠܫܢܐ ܣܘܪܝܝܐ، ܠܫܢܐ ܓܠܒܐ ܥܬܝܩܐ ܝܘ. ܒܢ ܐܠܦܘ̈ܬܐ ܕܫܢ̈ܐ. ܒܠܟܐ ܠܐ ܗܢܐ ܕܥܘܕܬܟܘ ܡܫܓܢܐ، ܗܢܐ ܐܪܡܝܐ ܣܘܪܝܝܐ ܚܕܬܐ ܝܘ. ܐܢܐ ܩܐ ܐܘ ܠܫܢܢܐ ܐܚܢܐ ܥܡܐ ܐܫܡܢܐ. ܐܘ ܠܫܢܢܐ ܟܡܝܢܐ ܒܘ ܝܘܡܐ ܒܘ ܝܘܡܐ، ܐܘ ܙܒܢܐ ܕܟܐ ܫܦܥ ܟܐ ܢܩܨ، ܟܐ ܡܝܬ. ܗܬ ܒܥܝܢܝ ܚܙܝܬܐ ܗܬ ܡܢ ܟܡܬ؟ ܒܠܐ، ܗܘܟܐ ܝܘ. ܐܕܘ ܡܢ ܚܣܘܝܡ ܠܘܛܐ، ܗܬ ܚܕ ܣܘܝܕܝܐ، ܡܢ ܚܣܘܝܡ ܕܐܘ ܠܫܢܢܐ ܡܥܫ ܠܗ؟ أول ܡܕܐ ܐܢܐ ܟܡܢܟ ܠܐܙܡ ܐܘ ܥܡܐ ܕܝܠܦܝ ܟܝܟܐ ܡܘ ܟܬܘܒܢܐ ܝܘ. ܚܒܪ̈ܐ. ܐܕܘ ܟܝܬܘ ܣܘܪܝܝܐ ܐܕܘ ܕܡܫܓܠܝܢܐ ܐܚܢܐ، ܡܕܠܢ ܚܒܪ̈ܐ ܡܘ ܬܘܪܟܝ. ܫܪܠܐ. ܟܝܬܘ ܚܒܪ̈ܐ ܡ ܥܪܒܝ. ܫܪܠܐ. ܐܝ، ܘܟܝܬܘ ܐܕܘ ܗܪܟܐ ܒܣܘܝܕ ܐܢܐ ܩܐ ܓܡܚܠܗ ܬܘ ܣܘܝܕܝ ܣܬܐ. ܫܪܠܐ. ܟܠܗ ܟܡܫܓܠܝ ܟܚܠܛܝ ܕܡܝܢܐ. ܟܡܝܕܝ ܚܒܪ̈ܐ ܣܘܝܕܝ ܬܡܐ ܘܬܘܪܟܝ ܬܡܐ. ܟܡܢܐ ܐܘ ܣܘܪܝܝܐ، ܐܘ ܠܫܢܐ، riktigt، vad heter det؟ ܚܕܝ ܗܕܐ. ܐܬ ܟܝܬܘ ܐܘܛܪܝܣܐ، ܐܘ ܫܪܫܢܐ. ܐܝ، det är svårt. ܐܘ حقيقي. Det är svårt ܟܡܢܐ. ܙܚܡܬ. ܟܕ ܬܢܝܡܐ ܕܥܘܕܐ ܕܡܝܢܐ ܠܐ ܝܠܦܝ. ܐܠܘ ܟܬܘܒܢܐ ܝܘ ܕܡܝܢܐ ܚܒܪ̈ܐ ܕܟܬܢܐ. ܢܩܘܨܐ. ܐܝ. ܓܠܒܐ ܙܚܡܬ ܝܘ. ܡܕܘ ميكروفون توماس. ܗܘ ܒܒܕܐܝ، ܐܘ ܐܫܓܠ ܥܕܢ ܝܠܗ ܓܗ ܥܕܢ ܕܠܐ ܡܝܬܘ ܚܕ ܡܠܘܟ، ܗܕܝ ܗܕܝ ܟܠܗ ܙܬܢ ܝܥܢܝ ܟܢܩܨܘ ܝܠܗ ܓܗ ܥܕܢ. ܐܚܢܐ ܟܬܢܐ مثلا ܓܘܝܪ̈ܐ ܥܡ ܣܘܝܕܝ̈ܐ ܘܐܚܬܢܐ ܘܣܬ ܟܬܢܐ ܥܡ ܣܘܪܝܝܐ، ܟܡܫܓܠܝܢܐ ܐܚܢܐ ܣܘܪܝܝܐ ܥܡܢܐ ܥܝܡܝܕܢ ܕܐܘܢ ܒܣܘܝܕ، ܐܢܐ ܡܘܬܘ ܕܟܬܢܐ ܣܘܪܝܝܐ، ܟܡܫܓܠܝܢܐ ܐܚܢܐ ܥܡܝܐ ܣܘܪܝܝܐ. ܒܣ ܐܢܐ ܟܚܙܢܐ ܓܠܒܐ ܓܠܛܘ، ܡܢܐ ܡܘܬܘ، ܡܒܒܘܢܐ، ܒܒܘܬܐ ܕܘ ܥܡܘ، ܕܠܐ ܟܡܚܬܝ ܢܩܘܬܐ ܐܪܘܚܝܐ، ܕܟܡܠܦܝ ܐܢܐ ܥܝܡܬܐ ܣܘܪܝܝܐ، ܘܕܟܡܫܓܠܝ ܥܡܝܐ ܣܘܪܝܝܐ. ܓܠܒܐ ܢܩܬ ܟܚܙܢܐ ܘܟܫܡܥܝܢܐ، ܕܠܐ ܟܕܥܝ ܡܫܓܠܝ ܣܘܝܕܝ ܚܕ ܥܕܐ، ܐܢܐ ܡܘܬܘ ܛܒܝ ܡܒܒܘܢܐ، ܕܟܡܫܓܠܝ ܣܘܝܕܝ ܥܡ ܐܢܐ ܥܝܡܬܐ، ܟܡܢܐ ܝܘ. ܐܘ ܣܘܝܕܝ. ܐܒܥܬ ܠܒܥܬ، ܐܘܢܐ ܥܝܡܝܕܘܟ ܟܝܠܦ ܣܘܝܕܝ. ܩܝ ܒدولة ܣܘܝܕܝܐ ܟܥܝܫܝܢܐ، ܒمدرسة ܣܘܝܕܝ ܟܙܢܝܘ، ܩܝ ܡܝܬܘܝ ܥܡ ܣܘܝܕܝܐ. ܩܝ ܟܡܝܢܐ ܟܦܝܘ ܥܡܝܕܢ ܡܫܓܠܝ ܣܘܪܝܝܐ ܥܡ ܐܢܐ ܥܝܡܬܐ، ܡܘܕܥܝ ܣܘܪܝܝܐ ܝܢܐ؟ ܠܐ، ܚܟ ܠܐܙܡ، ܫܩܘܠ ܟܐܡܪ ܣܘܝܕܝ، ܗܘܐ stolt ܥܠ ܝܠܗ ܓܗ ܕܟܬܠܢ. ܗܘܐ ܫܡܗܪܐ، ܐܝ. ܐܫܓܠ ܥܕܢ ܕܟܡܫܓܠܝܢܐ ܠܗ ܐܚܢܐ ܐܝ ܥܬܝܩܬܐ ܕܒܪܝܬܐ ܕܡܝܢܐ. ܐܝܢܐ ܩܬ ܟܙܝܢܘ ܠܪܘܠ، ܕܟܡܫܠܝ ܡܝܟܘܬ، ܟܡܝܢܐ ܦܠܢ ܦܠܣܬܢ ܐܢܐ، ܡܫܓܠܝܐ ܟܡܫܓܘܬ، ܟܡܫܓܠܝܢܐ ܐܫܓܠܝܐ ܐܘܪܡܝܐ. ܡܫܟܠܝܘ، ܟܡܝܢܐ ܐܫܓܠܝܐ ܥܬܝܩܬܐ ܕܟܡܫܓܠܝܢܐ ܐܚܢܐ، ܐܫܓܠܝܐ ܕܡܫܓܠܘ ܡܫܝܚܘ ܝܘ. ܛܒܝ ܥܠ ܡܩܡ ܗܘܝܐ ܟܝܟܐ moderniserad، ܒܣ ܗܝܐ ܟܬܠܗ علاقة ܗܫ ܥܡ ܐܫܓܠܝܐ، ܥܡ ܝܠܗ ܥܬܝܩܬܐ ܕܟܡܫܓܠܝܢܐ ܐܚܢܐ. ܝܥܢܝ، ܐܝܢܐ ܩܬ ܟܡܝܢܐ ܗܘܟܐ، ܟܡܦܨܘܚܝ ܓܠܒܐ، ܕܟܕܥܝ ܡܫܓܠ ܥܡ ܢܣܢ، ܕܟܬܠܗ، ܕܟܕܥܝ ܡܫܓܠ ܐܫܓܠܝܐ ܥܬܝܩܬܐ ܕܒܪܝܬܐ، ܕܡܫܓܠܘ ܡܫܝܚܘ. ܝܥܢܝ ܩܐ ܐܥܕܐ ܐܚܢܐ ܒܝܕ ܕܪܘܚܝܢܐ، ܐܠܘܠܣܘܢ ܟܡܡܬܝܢܐ ܐܫܓܠܝܐ ܥܕܢ. ܐܢܐ ܟܣܡܢܐ ܪܓܐ، ܡܘ ܥܡܝܕܢ ܣܘܪܝܝܐ، ܠܐ ܕܡܓܒܪܝ، ܒܣ ܕܡܩܢܥܝ ܐܢܐ ܥܝܡܬܐ، ܒܚܝܠܐ، ܒܬܥܒܐ، ܬܥܒܝ ܥܡ ܐܢܐ ܥܝܡܬܐ، ܕܠܐ ܛܥܢ ܐܫܓܠܝܐ. ܐܘ ܣܘܝܕܝ، ܐܒܥܝ ܠܒܥܝ، ܟܝܠܦܝ ܠܗ. ܟܝܠܦܝ ܠܗ، ܫܪܠܐ. ܝܥܢܝ، ܐܥܕܐ ܫܩܘܠ ܡܠܐ ܠܘܛܐ، ܚܠܛܐ ܓܠܒܐ ܣܘܪܝܝܐ ܣܘܝܕܝ. ܡܩܡ ܬܘܪܟܝ ܘܥܪܒܝ ܘܐܥܕܢܘ. ܝܥܢܝ، ܟܠܐܙܡ ܡܫܓܠܝ ܣܘܪܝܝܐ ܥܡ ܐܢܐ ܥܝܡܬܐ. ܟܠܐܙܡ ܐܘ ܒܫܘܩܠܐ ܥܡ ܐܢܐ ܥܝܡܬܐ ܒܣܘܪܝܝܐ. ܠܐ ܒܣܘܝܕܝ. ܝܥܢܝ، ܐܘ ܣܘܝܕܝ ܩܝ. ܬܘܕܝ ܓܠܒܐ توماس، ܬܘܕܝ ܓܠܒܐ. ܐܢܐ، ܗܬܡܢ ܟܡܐ ܬܥܠܘ ܠܫܢܐ ܕܡܝܢܐ، ܡܩܝܣ ܡܗܡ ܝܘ، ܡܩܝܣ ܝܣܝܦܐ ܝܘ.